မင်္ဂလာပါရှင်။အေးချမ်းမြမချန်နယ်ကနေပြီးတော့ပရိသတ်များအားလုံးကိုပြန်လည်ပြီးတော့ကြိုဆိုလိုက်ပါရစေ။ပရိသတ်များရှင်ဒီနေ့မှာတော့ဆရာသူမောင်တင်ဆန်းရှိတာထားတဲ့အောက်လန်ဘိုးထင်ဤဘဝအစားဆိုရက်ဇန်နလေးကိုအစအဆုံးတက်ဆက်ပေးသွားကြပါမယ်။ဇန်နလေးမစတင်ခင်မှာတော့ဇန်နလေးကိုလိုက်ရန် Subscribe လေးနှိပ်သွားပေးဖို့တောင်းဆိုပါရစေနော်။ကျေးဇူးတင်ပါတယ်ရှင်။ဒါဆိုရင်ဇန်နလေးကိုစတင်ပြီးတော့နားဆင်ကြရအောင်ပါရှင်။ဘဝဘာကုန်းနဲ့စပြီးဘာလုံးနဲ့ဆုံးနေနှလုံးတဲ့တော့ဗမာစကားလုံးနှလုံးကံကိုအစာပြေတော့ဘဝဆိုတာဖြစ်တည်လာပြီးဘဝကြောင့်ပဲဇာတိဆိုတဲ့မွေးဖွားခြင်းကိုရောက်ရှိကြရတယ်။မွေးဖွားဆောင်ခလေးတယောက်ရဲ့ငိုတန်ကလင်းကျက်တုံကနေအချိန်ကမှမောင်မိုက်နေတဲ့ပဝန်းကျင်ရှိအိမ်လေးတစ်လုံးစီကအစာပြေလို့ငုံးကျင်တစ်ခုလုံးကိုပြန်ကျဲလွှင့်စင်သွားပါရယ်။မောင်ကောင်ခလေးမွေးပြီးယောက်ျားလေးဟဲ့။အာရဝန်းတာနဲ့အော်ပြောလို့မဆုံးသေးညခင်ညခင်ညခင်အရက်လက်တဲ့ဒေါငယ်လေးရဲ့အလန့်တကြအော်တန်ကြမှာဥကောင်ရဲ့ခြေလန်းတွေတုံဆိုင်သွားကြရတယ်။အရှိညခင်ဘာဖြစ်လို့လဲဗျ။ပြန်ပြေတမ်းမပြူကြကြောင်းအခန်းထဲကိုဥကောင်လှမ်းဝင်လိုက်တဲ့အချိန်မှာတွေ့လိုက်ရတဲ့မြင်ကွင်းကြောင်းဥကောင်တို့အတားညိုယောက်ျားရဲ့မကြီးရဲ့မျက်လုံးမှာမျက်ရည်တွေရှိဝဲရတဲ့အထိပ်ပါ။အချောင်းကညင်သက်စွာရှိနေရဲ့ညခင်ကြောင့်ဖြစ်တယ်။ညခင်ဟာအသက်ရှူခြင်းကင်းမဲ့စွာလဲလျောင်းနေပါတော့တယ်။အဲ့ဒီအချိန်မှာသူမရဲ့ဘေးမှာရှိနေတဲ့လူမမေကလေးရဲ့ငိုတန်ကငြိမ်သက်နေတဲ့ပတ်ဝန်းကျင်ကိုဖောက်ထွင်းသွားပါလေရော။နောက်မှခေါ်မဲ့အဲ့ဒီကလေးရဲ့အမေကအောက်လန်ဘိုးတိန်အသက်17နှစ်ကျော်လေးမောင်ဘိုးတိန်ဟာလွယ်အိတ်တလုံးကိုလွယ်ပြီးအိမ်ရှိမှထွက်ဖို့ဟန့်ပြင်းနေ။ဒီကအိမ်ရှိကွပြစ်မှာထိုင်နေတဲ့ဖခင်ဖြစ်သူဦးကောင်းမှစကားထန်တချို့ထွက်လာတယ်။ကျိုးကောင်ဘိုးထင်ဗျာအဖေကျွန်တော်ဘာလို့ပေးရမလဲမင်းကိုဘိုးထင်လို့ဘာလို့ပေးရလဲသိလားသိပါတယ်သိရင်ပြောစမ်းကွာဘိုးဆိုတဲ့စကားလုံးအရာအသက်ကြီးနေပြီမြင်မြန်သိမယ်ထင်လို့ပေးထားတာပါအေးဟုတ်တယ်မင်းကိုသာမမွေးရင်ငါမင်းမှမသိဘူးကွာကျွန်တော်နဲ့ဆိုင်လို့လားအဖေမင်းကိုသာငါမင်းမှမမွေးပေးခဲ့ရင်သိမလားအဲ့ဒါဆိုလဲကျွန်တော်လွှင့်ပြလိုက်ပါလားအေးမင်းကိုအဲ့လိုလှုပ်ချင်တာငါညမစန်းဝေကမင်းကိုနှုတ်တက်ပြီးမွေးထားတာဟုတ်ပါပြီဗျာကျွန်တော်ငှက်သွားပြင်ကြွက်ကက်ပြီးထောင်းအောင်မို့မိုးချုပ်မယ်အေးမိုးချုပ်တာချုပ်လို့ရတယ်ပြန်မလာလဲရတယ်ဒါပေမဲ့အချိန်ကိုသိရနော်မင်းတလုံးလာပို့ရမယ်အချိန်အင်းပါဗျာမောင်ဘိုးထင်ကိုအတော်ဖြစ်သူမစန်းဝေမှာငယ်စဉ်လေးကကြွေးမွေးပြုစုပြီးဖခင်ဖြစ်သူဦးကောင်ကသူ့ကိုဂယုမဆိုင်ရှိရလို့ပဲမတင်အတော်ဖြစ်သူသူ့အသက်ရှင်နေအရွယ်မှာဆုံးပါသွားပြန်တယ်။ဒီကအတော်ဖြစ်သူရဲ့ယောက်ျားကမောင်ဘိုးထင်ကိုနှင်ချလိုက်တာကြောင့်ဖခင်ဖြစ်သူအိမ်ထံတရားလာရခြင်းပဲ။မောင်ဘိုးထင်ဟာကြက်ထောင်နဲ့ပြေငါးဖန်ချင်းအလုပ်တွေကိုလှုပ်ရင်းနဲ့ဦးကောင်အတွေ့အရက်တလုံးပုံမှန်ဝယ်ပေးရတယ်လို့စာဝင်နေရေးအတွေ့ပတ်စံရှာရသေးတယ်။လဲနေအေကပိုင်ဆိုင်ထားပေမယ့်အဖေဖြစ်သူကလည်းမလှုပ်ရသေးစားချထားတာကြောင့်ဝမ်းစာစပအတွေ့မပူရလို့တော်သေးတယ်။အခုလေမောင်ဘိုးထင်တော့ကိုသွားကြပြီမောင်ဘိုးထင်ရဲ့တစ်ဆိမ်ရွာလေးဟာတော့အရင်ကတည်းကဒေသဖြစ်တယ်ရွာဝင်အတန်လန်းနေနေရမှာတင်းချိုင်းကုန်းရှိပြီးအုပ်ကအဟောင်းတွေကဆေးရောင်မရှိလူသွားလန်းပြီးမှကက်လျက်ရှိတင်းချိုင်းကုန်းလိုအမီနဲ့လိုက်အောင်ရွာရဲ့တင်းချိုင်းကုန်းဟာကုန်းလေးပေါ်မှာရှိပြီးတစ်ပင်စီတစ်ပင်ငယ်နဲ့ခြုံနေပိတ်ပေါင်းတွေကထူလာတယ်လူတယောက်သိရင်သာလူတယောက်မြုပ်နိုင်တဲ့နေရာလောက်ကိုရှင်းနေပြီးမြည်တူကြတယ်ဒါကြောင့်တင်းချိုင်းကုန်းဟာတော့ပြနေရဲ့အခုမောင်ဘိုးထင်အဲ့ဒီတင်းချိုင်းရဲ့အနောက်ဘက်ရှိချိုလေးကိုကြက်ထောင်ရင်းတင်းချိုင်းထဲဝင်ပြီးငှက်ပြနေရဲ့လက်တွေမလာတဲ့အခါမောင်ဘိုးထင်ဟာတင်းချိုင်းထဲရှိအုတ်ကူပေါ်မှာအိတ်နေရဲ့ထိုစဉ်သူအိတ်နေရဲ့အုတ်ကူဘေးရှိလဲလန်းပေါ်မှာလူငယ်တစ်တိုက်တကားတပြော့ပြော့နဲ့လမ်းလျှောက်လာကြတယ်အဲ့ဒီလူငယ်တွေအနာမရောက်မီမောင်ဘိုးထင်ဟာအုတ်ကူဘေးကိုဆင်းပြီးပုန်လိုက်တယ်အဲ့ဒီလူငယ်တဲမှာမြင့်နိုင်ဆွဲလူငယ်လေးဟာမောင်ဘိုးထင်ထောင်ထားတဲ့ကြွက်ကက်ပြည့်တွေကိုခုခုပေါ်တယ်လို့မောင်ဘိုးထင်ထင်နေမိ။လူငယ်လေးတွေဟာမောင်ဘိုးထင်နဲ့တက်တူရွက်တူတွေပါတယ်လို့နှစ်နှစ်မြာကြည့်သူလည်းပါတယ်။တချို့လူငယ်တွေရဲ့ပခုံးမှာတော့လွယ်အိတ်တွေလွှဲထားတယ်လို့တချို့လူငယ်တွေရဲ့ပခုံးမှာတော့ပစိုးတွေကိုလိမ်ပြီးလွယ်အိတ်တံပြုတ်လောက်ကလွှဲထားကြတယ်။အဲ့လူငယ်တွေဟာမောင်ဘိုးထင်ကိုရှိမှန်းမသိပဲစကားပြောလာတယ်။မြင်နိုင်။မင်းဟိုဘက်နေ့ကရတဲ့ကြွက်ကြီးကအကြီးကြီးပဲနော်။ဟုတ်တယ်လေငါကိုစိုးကြီးအရက်ဆိုင်တွန့်လိုက်တာမင်းဘယ်လိုလုပ်ပြီးရတာလဲဟိုကောင်ပေတူးပြောတော့
မင်းဘိုးထင်ကပ်ပြီးကခိုးပေါ်လာတာဆိုအဲ့ကောင်ပေးတူလေတကောင်ယူရလေဘိုးထင်ကအစောကြီးထပြီးတွားဖြုတ်တာပါမင်းကဘယ်ချိန်မှတွားဖော်လိုက်တာလဲအဲ့ဒီကောင်ကဝေလီဝေလေးမှတွားတာငါအုံမခောက်တာနဲ့တွားဖော်လိုက်တာလေသူတွားဖော်တော့ငါအိမ်ပြန်ရောက်လို့ပြန်အောင်အိတ်နေပြီပိုင်မကွာမြင်နိုင်လေကွာမပိုင်ရင်ချင်းတော်မြိုက်တာမင်းတို့သိရမဟုတ်လားလူငယ်လေးတွေစကားတပြောပြောနဲ့တင်းဆိုင်ကိုကြော့သွားချိန်မှာမောင်ဘိုးထင်အုတ်ကူပေးမှထားလိုက်ပြီမြင်နိုင်လူရုပ်မှကြက်တခုမင်းငါနဲ့တွေ့ပြီပေါ့ကွာမောင်ဘိုးထင်ဟာစိတ်ဆိုးဒေါသထွက်ကအုတ်ကူစီကိုလောက်လေးကွာတင်နဲ့ထုတ်လိုက်တယ်မောင်ဘိုးထင်အဖေဖြစ်သူတွေဥဆိုးကြီးပုံစံမှာမီတာအရက်တလုံးသားဝင်နေရရလာတဲ့ငှက်တဲ့ချုပ်ကိုဥဆိုးကြီးကိုအရက်ပုံနဲ့ခြေခံလိုက်တယ်ဥဆိုးကြီးဟာအရက်ချင်းပေးနေရင်မောင်ဘိုးထင်ကိုကြိတ်ကဘိုးထင်မင်းပလင်းတွေပြန်ယူခဲ့အောင်တော်လုံးရှိနေပြီနော်အင်းပါဗျာယူခဲ့ပါမယ်အခုကတော်ရဲကနေတန်းလာရမှုလို့ပါမင်းအခုတလောကြွမရဘူးလားမြင်းနိုင်နေပေတူတော့ကြွတွေငါစီလာရောက်နေအဲ့ဒီကောင်လေးဘယ်နှထောင်နေလဲမသိဘူးမင်းစုံစမ်းပါလားနေရာသိအောင်စုံစမ်းကြမလို့ပါဘူးဒီကောင်လေးဘဲကရရဲဆိုတော့ကျုပ်သိသိရပေါ့သိရင်လည်းပြီးရောကြွကထိုင်းရည်တဲ့နေလာလို့ဈေးကောင်းနေပြီငါကောင်ရသိချပါကျုပ်လာပို့ပါမယ်မောင်ဘိုးထင်ဟာတော်ရဲပလင်းကိုလက်ကဆွဲပြီးနောက်အိမ်ကိုပြန်လာတော့တယ်။အိမ်ဝိုင်းထဲကိုဝင်လိုက်တာနဲ့ဥကောင်ရဲ့ပြစ်တင်ပြောဆိုတန်ကပေါ်လာပြန်တယ်။ကျိုးကနောက်ကျလိုက်တာကွာ။မင်းတိုင်းမင်းဘဲတဲ့တဲ့ဂရုမစိုက်ဘူး။ငါအရက်လေးတော့အချိန်မှန်လာဖို့စံပါကွာ။ကြာလာဟဲ့ကောင်။ကျွန်တော်လည်းမြင်မြန်လာတာပဲ။မင်းမြင်မြန်လာရင်ဒီလောက်နောက်ကျမလား။မိုးတောင်ချုပ်တော့မယ်။ပေးစံအရက်။ငါကောင်နေအမဲဖော်လို့အမဲသားဟင်လာဖို့ထားတယ်။တွားယူစံ။ငါဘိုးထင်လေ။ဘာစကားမှပြန်မပြောပဲ။ပါကင်ဖြစ်သူရဲ့အရှိကိုအရှက်ပလင်းကိုချပေးလိုက်ပြီးအိမ်မော်ကိုတက်သွားကမိဖို့ကြောင့်မှပကံလုံးတစ်လုံးနဲ့ထည့်ထားတဲ့အမဲသားဟင်းတွေကိုပကံတစ်ချက်တည်းကော့ထက်ပြီးသွားပို့လိုက်တော့တယ်။အဲနောက်ပါကင်ဖြစ်သူရဲ့ရှေ့မှာရပ်လိုက်ပြီးအဖေကျွန်တော်ညအိမ်ပြန်မအိပ်ဘူးကြွက်ဖို့ဘူးသွားဆောင်အိမ်လို့သွားသွား။မောင်ဘိုးထင်ဟာအိမ်ပေါ်မှာရင်းနှံစီမိကွန်းနဲ့တက်သားမိစစ်ကိုယူလိုက်တယ်။အဲနောက်မှန်မိအိမ်လေးတဲကိုရင်းနှံစီမိကွက်ကိုထက်လိုက်ပြီးလက်မဆွဲကမီးဘူအချောင်းနဲ့ဝင်လိုက်တယ်။အဲဒီနောက်မီးအိမ်ကိုခဏဘီးကိုချထားလိုက်ပြီးတက်သုံးဟန်ကောကြိုင်တွေကိုထမင်းနဲ့အမေသားဟင်းတွေကိုရောထည့်လိုက်ပြီးအဲဒီကြိုင်တွေကိုလွယ်အိတ်ထဲထည့်လိုက်ကမီးအိမ်ကိုကောက်ကင်ပြီးအိမ်ပြင်ကိုထပ်သွားလိုက်ပါတယ်။မောင်ဘိုးထင်ဟာထောင်ထားတဲ့ကက်ပီတွေကိုတေချာဆက်ဆေးလိုက်ပြီးနောက်အပင်တပင်အောက်မှာဝင်ပြီးအိပ်လိုက်တယ်။ဘိုက်ကလည်းမစားသေးရကြောင့်ထမင်းမစားသေးပြီးမိုးကဆုံဆုံချုပ်နေပြီဖြစ်တယ်။ရာသီဥတုရဲ့အပူချိန်ကြောင့်အိုက်ဆက်နေလေရာအတော်ပင်စိတ်ပြန်နေမြေလေကလည်းမတိုက်ရှူရဲဖြစ်နေပြီလေမတိုက်တာကလည်းဖြစ်နိုင်နေအဲနာမောင်ဘိုးထင်ဟာမိအိမ်ကိုကောက်ယူလိုက်ပြီးထမင်းဆိုင်ထည့်ထားတဲ့လွှဲအိမ်လေးကိုလွှဲပြီးတင်းဆိုင်ကုန်းဘက်ကိုထွက်သွားပါလေရော်တယ်မောင်ဘိုးထင်ဟာသူ့ထိုင်နေကြအုပ်ကိုဟောင်းကြည့်ပေါ်ထိုင်လိုက်တယ်လာရောင်နဲ့ကြက်ရောင်ရဲ့အလင်းရောင်တက်တက်လေးရနေရမို့မိအိမ်ထဲမှာရင်းနှံစီမိကွက်ကိုမှုတ်လိုက်တယ်အဲနာဘိုက်ကဆက်လာပြီးမို့ထမင်းဆိုင်ကိုထုတ်ပြီးအုပ်ဘူပေါ်တင်ပြီးဖွင့်လိုက်တယ်။အမဲသားရဲ့နှက်ကတင်းသွားချိန်တင်းဆိုင်ထဲမှာအပင်တချို့လေမတိုက်ပဲလှုပ်ရှားသွားတယ်။အဲ့ဒီအရာကိုသတိထားမိရဲ့ဘိုးတင်ဟာလုံနေရဲ့အပင်တွေကိုချစ်ပြီးစကားဆိုလိုက်တယ်။ငါတယောက်စားတော့အနိုင်နိုင်တော့မကြွေးနိုင်ဘူးစားချင်ရင်ငါ့ကိုသာကြိုက်စားတော့တေလဲအေးတာပဲ။မောင်ဘိုးတင်ရဲ့စကားဆုံးချိန်မှာအပင်တွေလှုပ်နေရမှငြိမ်သွားတော့တယ်။ဒီကမှမောင်ဘိုးတင်ဟာဆိုင်ထဲမှာထမင်းကိုလက်နဲ့ကုပ်ပြီးစားနေချိန်သူထာနေရဲ့အုပ်ကုန်နဲ့မလန်မကန်မှာအရေးတခုပေါ်လာတယ်။အိမ်နာအုပ်ကုန်ရှိမှာမတည့်ရက်နေရဲ့ဒုတိယပေါ်လာတယ်။ဆုပ်ပြတ်နေရဲ့အဝတ်စားနဲ့ဖြူဖက်နေရဲ့မျက်နှာမှာနှလုံးနေရာကဟုတ်ပဲ့ဖြစ်နေရဲ့။အဲ့လူကခြောက်ပြတ်နေရဲ့အတန်နဲ့မောင်ဘိုးထင်ကိုစကားဆိုလာတယ်။ကောင်းလေ။ငါအုပ်ကုန်ပေါ်ထိုင်စားနေပြီ။ငါ့ကိုမကြွေးဘူးလား။အဲ့ဒီအတန်ကြောင့်မောင်ဘိုးထင်ခေါင်းထောင်ပြီးကြည့်လိုက်တယ်။အကြီးတန်နဲ့အဲ့ဒီသူရဲ့ရုပ်ကိုမြင်တာနဲ့ဒီမဟုတ်တာတန်တယ်ရဲ့။လူဘဝကိုစိတ်နာနေတဲ့မောင်ဘိုးထင်အဖေဖြစ်သူကနေတိုင်းသိစေခြင်းနေရာမို့လူဘဝကိုပခင်တွေဒါကြောင့်ကြောက်တယ်ဆိုတာဘယ်အရာလက်နေဆိုတာဘယ်အရာမှန်းတော့မသိဒီလိုဖြစ်အောင်လေအဖေဖြစ်သူနဲ့အတော်ဖြစ်သူတို့ကပြုလုပ်ပေးလိုက်တယ်လို့ပြောရမှာဖြစ်တယ်လူမှန်သိတဲ့စာအရွယ်တွေကသူများကလေးတွေနေတူတာလီငှတာလီအဖေတာလီအမေတာလီဆိုရဲစင်နာစကားမဆိုထားနဲ့ကောင်းလေးလူလေးဆိုစကားတော့မပြောအတော်ဖြစ်သူကဘိုးထင်လို့ခေါ်တယ်လို့အဖေဖြစ်သူကဂျိုးကောင်လေးလို့ခေါ်တယ်။ထမင်းဆိုင်ကိုဆွဲနိုင်တော့တဲ့ရွယ်ကစပြီးနေဝင်မိုးချုပ်တင်းဆိုင်ကိုကြော်ပြီးတ
ตอนยาเด็กทอผิดตัวก็ทำยาแทนทำให้ปวดขาไม่ผิดเลยตอผิดตัวเย่ตาหรือกาเบ้แต่จอดเด็กเฉยเจ้าหนีไปไหมลุงไม่มองผู้ถึงกูตาขาไม่ผิดเลยไปผิดตัวฮาเลยทอเทปปูสูเลยเฉยไม่ใช่แต่กางจอดาเร่พารีมดีมองผู้ถึงกูโนบีตัวเวขันเด็ดเอ้ยลูกตัวเราแกแดงกูแค่สายเร่มองผู้ถึงก็ลูกพี่นี่ดีมาทำไมสาวบุตรกูเนี่ยเตะบุตรสาวนี่เอลูใช้กูปั้นเพื่อชาลาโม พะโล้มาเจ้าเสียมชีเจ้าหน้ามึงไม่ใช่คลีบว่ากูเพื่อนกี่อะไรมองผู้เทียนใช่ไหมเจ้าหนี้ตีเย่กูมาเจ้าด่ามาเซ็งตีมากูร้องเนเน่มาเจ้าด่าร้องมองผู้เทียนด้วยตีเย่ชอบเด็กสัวกาที่สยามลุทิ้งกางเทนี่ไหมกูเลยตีเย่ใช่ไหมทำไมต้องสามีทบชิกาตีเย่ถึงกางกาตัวสกาสุลาเลยบีตีกามองผู้เทียนกาไอตีเย่กางกูตีชาจีบีตีอกูกาขมยังอกูละเฮาเด้ ไม่ได้ทายหนังฮาตีเอเมซานี่เมตาเงาจุยนี่เอาอย่าเจ้าเสียใจเนี่ยไม่เงาไม่เจ้ากูละแต่ยังจีเอไม่เจ้ากูละลูกอเมซกาจ้าเจมองผู้เดียวฮาตายชิมอะไรไปเจ้าเชนาบอกเปล่าอเมจะเอากูเก็บเอาลูกเอาไปอเมสิปีจิงเก็บบุระบอเปียวอภิจะเอาเจ้าเดือดลูกเปียวไปอภิยามาเจ้าเนี่ยงาตาลูกเปียวละลูกจิงเก็บบุระบอทายไม่เจ้ากับเจ้าแหล่งงูอยู่ในเด เจ้ากูประตูก็ชอประตูก็มังงูในรูปเปียมามาเข้าตาไอ้รอยเจ้าเดชัวพาเลือดรังมียำลงไปแต่ยังกังจีอาเอากูที่เอชมามามาเช็ดปีตาและกูพยายามดาวนี้ผู้ทิ้งเปล่ากูตัวน้าเล็กผมมาบอกที่กามามาผู้เดียวเมตตาจะเพ่กูแต่ยังจีอันนี้เอากูสงบเปียไปไรเดแต่ยังจีอามาผู้ทิ้งเปียไปไรเดเมตตาทั้งกูเข้าอยู่ปีสานี้กองตัวเลขาน่าแทนและกูพยายามพยายามดาวนี้พยายาม มังบูเทนเน่แทบปีชาปีลายปีทำไมกูตาซาเน่ขนาดใจค่ะไปปีตัวบีโมจะเน่ทำไมเน่เห็นวิโกเอากูอสมาซื้อปมีปีลายดอเลยที่การตีเยจิกามังบูเทนปองปีเย่เห็นใจทำไมจันวิโกอายาปายาซาตาวนีบ่าวเลยซาตาวนีเย่ตีเยจิโกมังบูเทนจีปีน่าสกังสุไลเดขมยาเอากูบทานิจามูเจ้าจุยานอเจ้าดูจุยามฮักกูตีละตีบ่าวเลยกว่าจีดูเต็มมาเลย งานเนี่ยมีการเงินเนี่ยป่ะมากูนี่ป่ะเนี่ยกูนี่ต้องมีนี่ได้จุนี่ยามมาเหรอมาเหรอเปล่ากว่ามีใครจะน่าค่ายมีจุนี่เลยใช่ไหมจุนี่เลยใช่มาบูทีแต่ยังที่สกาจาวแค่จะดูไรเดตู้สีเดียมาจะตะกูมีนายกูมียังไรมาบูทีจะเช็บยังไงบีตีเทมารอดิ้งเงินนารีด้วยบีบอกว่าลูเจ้าว่าไรบีอ่ะอะไรสูจะคุกกูนี่ป่ะเปล่ากันเลย เจ้าเย่เจ้าแกปีเรโกชัวก้ากองนี่ในยาพอพอบีช่วยเดี๋ยวอยู่ตัวเลยอะไรกองนี่กูเช่าไปเปล่าตียังรู้ยังมาละกองนี่อ๋อตียังนั่นมันเลิกป่ะเนี่ยเปล่าเราจะขับมาคุยยังตาเล่าที่ชากองนี่ไม่ดีมาไอ้มาละเอาเด้อะไรกองเรามาพอเก่งแต่กองจอดจะขับพอไหมจะมีเปลี่ยนทางบีมันน่าจะขับแทบพอไม่รู้ที่มาเศร้าไอ้มาเปล่าอะไรสูไม่ไอ้งาที่กองนี่กูเช่าหรอไหมอะไรสูอะไรก้าวหน้าบอกเปล่า เจ้าเอ็นี่ตรงนอเจ้ากูจะคงมาช่วยเปล่าเนาะไปเลยกูรอมีจังเลยไปละมาเข้าป่าวพามาตีนยามมาตีเบ็ดมาตีเจ้าหนูป่ะช่วยเจนี่กูจะกูช่วยเปล่ามาบูเทงก็แค่ดีเนี่ยเปล่าไรไปไหมแต่ยังที่หาตัวเย่ไม่กวนเนี่ยมาแต่ยังเนี่ยเปล่าแกหรือตัวบ่าวเลยมาบูเทงทำไมทราบไปเหรอคะเออกูจีบออกมาไปเลยอะไรเด้ตัวเย่ไม่ลงใจมาหรอไม่มีบูเทตัวเย่ไม่เก่งเพี้ยตัวกูปองพอเจนี่ ไอ้เจ้าเทก้าแต่พวกเขาเนี่ยตัวจีวิฮะตัวเย่ไม่เก่งเย่ยกบังกูไปพิจารณาค่ะมาพูดถึงเงี้ยบีน่าทำแกบุเร่ตัวเย่ใส่เทมารอไม่ฮะชอบพยายามไปมากับยาบุเร่ทันทีมีแต่มีลูกที่ทักแกมาเข้าป่าละตัวกูไม่ไปเลยไอ้เจ้าเล็กเต๋อตรงเงี้ยลีกูตัวเมย์จังตัวไม่บุเร่แต่พวกเขาเนี่ยมีจีก้าตัวใส่เสื้อเลยเสียเปล่าเปล่าเนี่ยกูไอ้กูเอากูบอกไอ้เงี้ยด้วยเนี่ยมีเอ็มยี่ตรงเงี้ยลีจะน้องมีก้าไปลูกปงเสนีบีอ
Benang guys ro, ama kemedo lula meji. Aite dang la ba di edo, kemedo la re sura, ya ke la la kumami babu. Hola, to nom yu wuzi na dab ya. Ehe, name yoma mya ke ngurang tati ya la re. Ameji tong elima, yang wuzi le ji go pae. Enshe ma, waka chansi yu go ngibi pione. Mambo tia, tu ye mi game pietu ma, shaka ala zonto, benang kainte la re lu, tong elima pioreka.
ยาสาบิดิพี่เนี่ยบีไม่กินเหยื่อป่วยกูใส่เดี๋ยวมาพอจีนี่บาร์เลยเอากูเต็มใจเนี่ยก็เอากูจีบมาเอ็นี่เลยมังโปเทงกูไม่กินตาไม่ยิ่งจูมาเอี่ยมีเอากูรอเต็มปุ่มตัวมั้งสิเจ้าหน้าตัวมั้งสิเอ็มมังโปเทงเดียวเอากูบอกมาด้วยบางยาสานี่เอี่ยตัวบาร์เลยจ้ะเลยมังโปเทงเอากูบอกมาเอี่ยนี่เอเอเก็บบาร์เอี่ยสัตย์มังโปเทงน่ารักกูที่เหยื่อเต็มกันนี่กูเนี่ยแต่ใจทัดทันเลยเดย์เอ็มมองหัวตัวพี่เนี่ย มังโปเทนเมลงหาจะจิ้มมาเป็นทีวีแต่เนี่ยปล่อยมาอาจารย์ที่ป่วยหนาบีมีเอ็นลี่ยังคือกาตัวน่ากักเกลารีที่กามังโปเทนกาเลือกไอเทมมาลีกว่ากูทบีหลังสาวกูอาจารย์เปลี่ยนทายมังโปเทนแต่ยังจะเสวยกูไม่จับบ้างการนี้เท่าเสียมาหน้ารีเปล่าเดือดรุ่นที่จะลาจ้าหน้าตะคุรีเป็นยังไงเปลี่ยนเมนูตุยทาจิ้มเพื่อเด็กอาจารย์จารีกามีเอ็นลี่ยังจ้าตัวน่าหลายตัวกูตีชาตุยหลายชายตัวยังเป็นเนี่ย แต่ไม่ได้มีเงินเสียด้วยลูจีเดียวเป้าดูเนี่ยก็ยากูนั่นแหละพูดแทนอาบีแล้วจะไปมามีเองกูกันอะไรเพื่อเด็กเออกูบอกเอ็งเนี่ยมาพูดถึงกูด้วยค่ะเอ็งลูจีเอ็งออตัวบีมาพูดถึงกูสกัดสุดเลยเกาหลีพาลูกเนี่ยเลยแต่ใช่ไม่ดอจีเต้นใจเนี่ยมาเอ็งเนี่ยลีบยาขมยากายอพาลูกได้เลยงั้นมันมีเนี่ยไม่เนี่ยประตูพ่อไปเลยประตูมามาป้าบ้าบูจงไม่อยากพี่อ๋อ ขมยาจะดูยังไงมาเหรอบุเฮาเด้เดี๋ยวเสียชีวิตแล้วดีเจนจีบ้ามาเหรอเดี๋ยวเราดูได้เลยเปล่าเกาหลีไม่อยากลาตาไปดีเจนจีไม่อยากเต้นใจเนี่ยเดียวเดี๋ยวเอเยอร์สโรไม่เคี้ยวกว่าไม่พาลาเลิกได้เลยไม่ได้เปล่ากว่าเจ้ากว่าจะลาทางลาเปล่าไม่จะทางลอยใจเอเยอร์เดี๋ยวกูเช้าหน้าละเฮาเด้เปล่าเช้าหน้าบ่เอไม่พาลาเลิกได้เลยเด็กกังกูเปล่างาเสียแล้วลอยใจ ทีนี้มีงาคนนี้งาเสพไม่เมื่อกว่าแต่ตัวมารอช่างมันเบี้ยวอยากไปรู้เลยมาบูเทงคิดจะเส้นสายเด้จะเอจีจ้าจะกางยามายังงาเสียยาละแต่เนี่ยงาเสียยาบูจะจีเสกามีมาใช่เอ้ยที่รู้จีก็แต่เนี่ยงาเสพไม่เมื่อสุดมาบูเทงรู้จีมีเอตัวเส้นสายนี่เจ้เอ้ยรู้จีอ่ะถ้าพี่สกัดสุดละเนี่ยเกาหลีไม่จีอะไรเจ้าเลยชิบมบอลูงาขอรานอ่ะงาเสียสุดเนี่ยประมาณนั้นมาเหรอบู เอี้ยเล่าไหมเกที่รู้มาบ่ท่านนี่มีประตูมาชอบเปล่าหรือว่าพี่บุ๋นเนาะเปล่าเองมีหัวเตียงแต่มาจ้าละแต่ยังไม่เจ้าเด็ดเด็ดมาบูเทมีเอ้ยดูจีตีชาจีบีเปล่าเลยสักการะจะตีเป็นชาตัวมีเอ็งน่ะมาบูเทียเอ้ยดูจีกูตีชาจีกะใช่จ้าบ่บูเทียสวยจังกะคดีดีบาร์เลยเปล่าใจเด็กกว่าแล้วก็ที่มีเอ็งอยู่ไม่รู้จักกันนี่อยากตีตัวเลย มีใครเลี้ยงมิวตาชี้เรื่องเขาละชี้เลยเจ้านี่เลยก็ไม่รับเป็นตัวก็ตามยังนี่จ้าละฮู้บ่มาเอากูละมาเข้าป่าวมีบางเบ้จ้าเลยก็อามาหนูเป็นผู้ที่พิเตียเอพี่มาเข้าละเข้าเดียบยาเอาไล่บยากว่ามาบูเทียมีเองกูชูบีนี่เลยก็มิวตาเลยมิวตามีเองมีบางกูชาไลดอริเอเชนตี้จะจำชาไลยาบังจงดอริกูเชนไลไทยนี่ยามามีบางอันเดียดกูจะย้าย อะไรมีบางอย่างใช่ไหมที่ตาพี่กูในเมษายนทุ่งทะเลแม่หน่วยเวนอาจจะนั่งเสร็จตรงนี้รู้ไม่ตายเลยกูมาบูเทนเล่มากันทะเลมีเอ็นลี่ยังจังอาจจะยังตามยืนในใจอะไรมีบางอันไหนชอบเด็กก็มาบูเทนนำมาไล่ไล่ลูกจีก็เป่าดูเนี่ยขอบยากูเอากูเปียชาไล่ไปแต่สู้กูจะโจ้เวก็เปียชาทะเลเป่าดูเนี่ยขอบยาอันเนี่ยเป่าดูกูช่วยไล่ไปมีบางคนดูไล่ยาอาบูเทนไม่ลงผิวตัวไปอะไรมีอันตรายด้วย เฮ้ลูกจีพาลูกตาเลยเปล่าดูมันเลยกว่าขมย่าดูดีไอ้หลังกูพาลูกหนูเลยไม่มาตีบ่าวกว่าพาเชียร์เลยยามมันเปียเสียบุเมนรู้ตัวรู้ละสั่งไปที่เชนประตูมารอมาลาบุองมาคอยเนาะองงานนารีลาเล่ไหมไอ้เชนที่ว่ามันจะเล่าบ่าวกว่าเจ้ากูไม่ไปพูดตามมันไม่แน่เนาะอีบ่าวกว่าที่กลางเรียมเร็วเหตุนี่องขมย่าเนี่ยไม่กล้าประตูเลยอู้องรู้ตาแม่ถากว่าจะกำมียาเราเนี่ย นามีมีอันล้ำพอแล้วไหมเอเจนต์ตัวจ้าอู้องเป่าดูทะเลก็ยาทะเลเนี่ยอันล้ำกูดูก่อนเนี่ยเอเจนต์ตัวจ้าวิจัยมาโรอันล้ำเทตาลีอันข้างกูเป่าดูเนี่ยเป่าไม่บีเกาหลีอันข้างหนูเป่าบีกว่าล่ะล่ะที่แบบดูบีมีเปียอีบ่าวยาฮังบูเทียมีเองกูชูบีจิ้มเปลี่ยนเพียตัวเลยมีบุอันน้ำมาทะเลบีอันดึงกูมีนายบุมีเองกูเปียไรเด้อู้องหาติดตาอันข้างบ่อเจนี่เรียมีรีกูก่อนเหตุทวบีอันบ่กูเจนายบี
Bonnet to Lumishare Mirigo, then a pigu tetalaga, Paudune, a count anasa, then yetare niarigo, galambi pony, eh? Aina, when da be pete, a compongo, a pogo matin like doy. Aina, uonga, a count nema tis only be pete, when they win a lounge ego, ma potensima, me ingo should be tita geni, eh? Aina, uonga, a lampoma, loatare, ain't a pogo should be county, eh? Kabiega, ma potengo, be like a. Be ma, can I chat away, gangly? Come yale, by loading mamma deal, ya, baby. Mang bootia, wing us em yanane. Ain't he go shubby? Pelu ya, chata be like day. Oo oha, now tet a long gama. The be moody go swain obi, kabai tego tet. Eh now, a long gang ye, tima na kugu, pussy tare, as he do go chayo ni bianne. Now tet a long gang ye, tame zari gole, paudu one a pebby shuni dee. Oo oha, a long gang ye menana go. Me ain't good to get like day. Me ain't yet a lean yanka, say a drenchy, a county marshy, a long call yam yanago, chinins of mini shari. Uonga, a long ye ugangu lenny tilabi. Near wins we come up. Dinashi nigger canawis, eh? Uon joe like danny, near win a longa, yesi puenari. Dika, yesi puenari, a long wood sebi, uon joe nabi. Gay, near my gonswa pinny be. Na new piney. Now galanka snalloe. Me long like the pime, jala. Nani a wizane, Nisabingo, not a near my tummy, ni a near my donny yammy, jala. A long gonziha, ye long pin like bay like, Louida, ni eh? Ena uonga, a long ye ugango gaintare, do ye let lulima, a long gonzi and yesiwe, baitware. Ma botia, two saloni, yet on my clapping, dinny eh? Uonga, do lo yammy, gaysari, bibimo, a long tetare, a come ye pongo bay like bina. Jimago, pian de laga, governor do tare, mirigo, pian pore. Ating a door zareka, Manuel Wingo, Mune Tare. Ni won't lia, mula bose and dime pian pietare. Digama uonga, mambo tingo beta elama. Doatare ain't he go down I be. The white tega, me won't be ma. Tipi lebi tan I be. Gongli. Mearo aga begua, mimitabula. Mazabia. Mea did the same avela. Oh, devia. Me pinna minamega, parele. A pinna mega uga. A mearo machiobo. Name got Tom Yaki. Oh, Miro, the boja da vigua, yop, wing hase. Ma woodia, who won't be the hazardous, so you go, should I be? Ray tear tega. Tinigaro, touch it, guide don't dobby bia. Tane, come ya, tarry dre, palo look dale. Ma omnesa ligua, dobby gowny, eh? Who on ha, be a bios or so. Me angle should be, la runga, a dime, bow dune, gogo, booby, bacoma, tembi, pianta valley, yori. Ma wu ten le, ogu na wu bian da la bi. Tu ye mi ingu shuga, chetang tare gabi we si gu, chet da ba li yore. Ma wu ten, u on ne dwe bi, tong ye mia cha da bi pide. U on bi gare besane, a pi pi tu ye e shep uri gu lai se bi lai de. A gu u su di sang gu shao lai. A pi a dwe, e shet long we me pide. U su di ha, ma wu ten gu mi na ne. Bo ten, mi bi mi u lai shan ye, ma si lang yao la de ye. Palu levia, to do sezen. But you, hey. Bote. Jelly yanni, la boo, no bangwa. Come ya gum, you know, lamayangla. Dig only it's some pure than money gua. Jepo dwine it, the yet talking yalo. Yanni de gua, the gay gowny. Ho lavia, so bobby bu. Ma botea, a jet along good sugar. Climbing good chat the hurry. Do ye mean hama, yoni eh. Do a meta to yet the yetiga. Carry diva lalude, dreaming me eh. Do angle be outing, parking pituga, persona totai, a total toko, aimbo my shulabi, ma wooding a shepherdingo, gobishi talai biane, persota go pippi like a. Ega, me baby yago, lunga dollo dog, mingo canani la colle me, meo sabanese be, mea aladong dena lagua, ma saba a sang we took heavy. Ma wooding, persona totai, do ye a witter go, kaye, zang ane, shavita, nili barore. Pray them yashi, a good and said be gay. Tayitu mountains and she da tari. Aulan putin eat bawa a sasore. Tenly garo demanding be babi. Nasin be gay. Pray them ya alungu jesu demarishi.